ຄົນ ຖືກຕອນບ່ອນມັນຫຼາຍທຸກຄົນເອີຍ ບ່ອນລະ 10 ປາຍ 10 ປາຍ. ນີ້ແຫຼະເນາະ ເຮົາຊິເຮັດເປັນອາຫານຕອນເພນເຮົາເນາະ ຕອນທ່ຽງເຮົາ. ດຽວຈະສັ່ນເນາະ ເວລາຈັກພັກໜຶ່ງພຸ້ນນະ. ປະມານຈັກໂລ? 2 ໂລ. ອາຫານທ່ຽງເຮົາມີແຈ່ວ ມີອ່ອມ ມີຜັກຊີນູນ ມີແຕງກວານະຄັບ ວັນນີ້. ມາເດີທຸກຄົນ ກິນຂ້າວຈ້າ. ເສັດຫຼືຍັງ ອຸ້ມອີ່ມ? ມາເດີ ມາເດີ ກິນຂ້າວເດີ. ສະບາຍດີທຸກຄົນ ມື້ນີ້ຊິພາທຸກຄົນອອກໄປໄຮ່ ກະກຽມເນາະ ຊິພາໄປເບິ່ງໄຮ່ເບິ່ງສວນໃນບາດນີ້. ໃນລອບນີ້ກະຊິໄປເບິ່ງຜັກເບິ່ງໝີ່ເຮົາເນາະ. ມື້ນີ້ເຮົາມີອຸປະກອນຕຽມໄປ ນີ້ກະຄືທຸກຄົນ ແນວບຳລຸງ ສີ່ຕົວເລືອກເນາະ ທັງຢາຂ້າເພ້ຍຂ້າຫຍັງ. ແລ້ວມາເບິ່ງຫຼັງລົດເຮົາ ມື້ນີ້ມີເຕົາຊີດ ແລ້ວກະປຸຍເນາະ ແລ້ວກະຫົວອາຫານຊິໄປໄວ້ຢູ່ໜອງ ແລ້ວກະແທັງນ້ຳເນາະ. ໄປທຸກຄົນ ດຽວເດີນທາງອອກໄປສວນເລີຍ. ຂັນມັນຊິໄປນຳຕິ. ຕອນນີ້ເອົາຫົວອາຫານລົງຮຽບຮ້ອຍເນາະ. ເບິ່ງນ້ຳລົ້ນແລ້ວທຸກຄົນເອີຍ ຝົນຕົກປະມານຢູ່ 2 ເຊັນ. ປູປາ ໂອ້ ປາມັນຊິບໍ່ໄຫຼຂຶ້ນບໍ່ເນາະ? ມັນຊິບໍ່ໄຕ່ຂຶ້ນບໍ່? ຢ້ານແຕ່ມັນຂຶ້ນນີ້ເນາະ ແລ້ວມັນຊິຂຶ້ນໄປເທິງ. ຄັນເອົານ້ຳໄຫຼມັນຂຶ້ນ ຖ້າວ່າມັນໃຫຍ່ມັນຂຶ້ນ. ໂອ້ ອຸດົມສົມບູນແຮງທຸກຄົນເອີຍ. ບັນຍາກາດໄດ້ ໄປ ອອກໄປສວນເຮົາບັດນີ້ ໄປຫາເບິ່ງຜັກເບິ່ງໝີ່. ອ້າວ ເຖິງໄຮ່ຮຽບຮ້ອຍແລ້ວທຸກຄົນເອີຍ. ເປັນຈັ່ງໃດບັນຍາກາດຢູ່ໄຮ່ເຮົາ? ໂອ້ ໝາກເຂົ້າໂພດໃຫຍ່ແລ້ວເວີຍ. ໂອ້ ຫົກແລ້ວເດ້ ບໍ່ໄດ້ມາ 2 ທິດ. ວ້າ ອອກດອກນີ້ສະລີ ບໍ່ແມ່ນສະຫຼອຍ ແອມໄດ້ມານີ້. ໝໍຊິໄດ້ກິນແລ້ວເນາະທຸກຄົນເນາະ ໃຫຍ່ແລ້ວ. ໝາກພິກແລ້ວບໍ່ຢາກງາມ. ໂອ້ ຫົກຫຼາຍ ຫົກຫຼາຍເນາະ. ແຕ່ວ່າໝາກເຂືອນີ້ໄດ້ໝາກ ໝາກເຂືອນີ້ ໂອ້ ງາມອີ່ຫຼີໂຫ. ໝາກພິກອັນນີ້ຄືບໍ່ທັນໝາກພໍໜ່ວຍຫວາ? ໂອ້ ໝາກແລ້ວເວີຍ ນີ້ເດ້. ໝາກມັນທຸກຄົນເນາະ ໂອເຄນີ້. ໂອ້ ລວມໆແລ້ວສະຖານະການຄືຍັງວ່າຫົກແຮງເນາະທຸກຄົນເນາະ ຫົກຫຼາຍ. ເຂືອເຮົາທຸກຄົນ ໝໍຊິໄດ້ເກັບແລ້ວເດ້ນີ້. ແຕ່ວ່າຫຍ້າຫົກຫຼາຍເນາະ ລອບນີ້. ໂອ້ເວີຍ ອອກດອກແລ້ວເວີຍ ຕົ້ນນີ້ເວີຍ ຕົ້ນນີ້ອອກດອກແລ້ວ. ໝາກພິກເຮົາກະໂອເຄເນາະ ແຕ່ວ່າບໍ່ຄ່ອຍສົມບູນແບບປານໃດທຸກຄົນເອີຍ. ຕອນນີ້ຖືວ່າບໍ່ທັນມີຜັກຊະນິດໃດທີ່ວ່າຈະທຳເງິນໃຫ້ເຮົາເນາະ. ຕອນນີ້ເຮົາເດີນທາງຍ່າງຂຶ້ນມາເບິ່ງເບື້ອງເທິງທຸກຄົນເອີຍ. ກະວ່າ ໂອ້ ຍັງອີກດົນເນາະ ຊ້ຳຊິມີຜັກທີ່ວ່າຊິທຳເງິນໃຫ້ເຮົາຊິໄດ້ຂາຍ. ໝາກພິກເຮົາກໍບໍ່ໄດ້ຄຸນນະພາບປານໃດເນາະ ບໍ່ຢາກງາມປານໃດ. ນີ້ ມ ມື້ນີ້ລະເນາະ ຈະໄດ້ມາໃສ່ປຸ໋ຍ ແລ້ວກໍຈະໄດ້ສີດບຳລຸງເລີຍ. ຫວັງວ່າຈະງາມຂຶ້ນເນາະ ແຕ່ວ່າຫຍ້າກໍຮົກແຮງທຸກຄົນເອີຍ. ຊິໄດ້ເສຍຫຍ້າກ່ອນແດ່ອັນດັບແລກນີ້. ນີ້ເຮົາຍ່າງມາເບິ່ງເຂດເທິງກ່ອນ ວ່າຮົກແຮງເນາະ. ແຕ່ວ່າມະເຂືອເຮົານີ້ ຄ່ອຍເຈີລາຄາຊະເນາະ ນີ້ ເພາະວ່າຕອນນີ້ລາຄາບໍ່ທັນແພງປານໃດ ມັນຍັງຫຼາຍໆ ແຕ່ວ່າຂອງເຮົາກຳລັງໃຫຍ່ນີ້. ໂອ້ ຄວາມມັນຮົກທຸກຄົນເອີຍ ເພາະວ່າບໍ່ໄດ້ມາໃກ້ເນາະ. ຈາກຄລິບທີ່ແລ້ວ ແລ້ວເຮົາເດີນທາງເມືອດຳນາກໍຫຼາຍອາທິດເຕີບເນາະ 2 ອາທິດ ສະແດງວ່າເຮົາບໍ່ໄດ້ມາໃກ້ໄຮ່ກໍປະມານຢູ່ 2 ອາທິດປາຍຫາ 3 ເນື່ອງຈາກວ່າຕອນເຮົາມາຕອນນັ້ນກະ ຊ້ຳຊິເມືອບ້ານກໍດົນເຕີບ. ນີ້ ດຽວມາເບິ່ງໂຊນໝາກພິກເຮົາທຸກຄົນ ຢູ່ເບື້ອງເທິງ. ຮົກແຮງ ຮົກແຮງ ຄືຈະໄດ້ເສຍຢູ່ຫຼາຍມື້ເຕີບຢູ່ເນາະ ເພາະວ່າມັນຮົກ. ໄດ້ຄຸນນະພາບຢູ່ທຸກຄົນເອີຍ ໝາກພິກເຮົາໃຫຍ່ແລ້ວຢູ່. ໃຫຍ່ເສີຍເນາະ ໝາກພິກເຮົາຢູ່ເທິງ ແຕ່ວ່າບໍ່ຢາກງາມປານໃດ ວ່າມັນບໍ່ຖືກປຸ໋ຍຕິ. ຕອນນີ້ກໍເດີນລອບໆເນາະ ຊົມເບິ່ງທຸກຄົນເອີຍ. ແຕ່ຫຼັກໆ ສິ່ງທີ່ເຮົາພໍໃຈທີ່ສຸດກໍຄືຕົ້ນກາເຟເຮົາເນາະທຸກຄົນເນາະ ງາມແຮງເນາະນີ້. ເຮັດທຸກສິ່ງທຸກຢ່າງກໍເພື່ອໂຕນີ້ເນາະ ທີ່ເຫຼືອກໍແມ່ນປູກເສີມປູກທັບ. ບາງທີທຸກຄົນ ຕົ້ນໃດກໍພໍແລ້ວເນາະ ແຕກຍອດແຕກງ່າອອກເບິດລະ. ນີ້ງາມແຮງທຸກຄົນເອີຍ ຖືວ່າເປັນສິ່ງທີ່ໜ້າພໍໃຈເນາະ. ນີ້ຄວາມມັນງາມທຸກຄົນເອີຍ. ປີໜ້າໜ້າຈະໄດ້ເກັບເນາະ ຖ້າວ່າເຮົາໃສ່ຝຸ່ນຢູ່ເດືອນລະເທື່ອ ຫຼືວ່າ 2-3 ເດືອນເທື່ອໜຶ່ງເນາະ ຍາມຝົນນີ້ ເລັ່ງ ເຂົາເອີ້ນວ່າເລັ່ງ ເລັ່ງປະຕິກິລິຍາ. ໄປທຸກຄົນ ເຮົາຈະໄດ້ເດີນທາງລົງໄປລຸ່ມຕໍ່ ສຳຫຼວດເບິ່ງໄຮ່ແລ້ວກໍຈະໃສ່ຝຸ່ນເລີຍເນາະ. ໝາກພິກ ເສຍແຕ່ໝາກພິກເດີ ຢູ່ໄຮ່ນີ້ບໍ່ງາມ. ເຮັດຊິໄດ້ຂາຍ ເພາະວ່າໄດ້ງາມ. ເອົາກາເຟບໍ່ງາມອີ່ຫຼີ ລໍກາເຟ ໝາກເຂືອກໍງາມອີ່ຫຼີ. ໂອ້ ໄປດຶງປຸ໋ຍມາເລີຍ. ຂອງກິນໄວ້ດີໆເດີ ນະ ແມ່ນຂອງກິນກ່ອນ. ຢ້ານໝາ ຢ້ານໝາຢ່າງເงี้ຍ ບໍ່ໄດ້ງົມນີ້ ບໍ່ໄດ້ກິນເດ້ ເຂົາມາງົມນະ. ໄດ້ແລ້ວ ໂອ້ ມັນຄານັ້ນ ໄຂໂຍພຸ້ນໜ້ອຍໜຶ່ງ ໄຂຂ້າງດຽວກໍໄດ້. ໂອ້ ບັດນີ້ ເອົາກະໄຟມາ ບໍ່ໄດ້ຍຸງຫຼາຍເລີຍນີ້. ຈັກໜ້ອຍຊິດັງໄຟໄວ້ ໄດ້ບໍ່? ມີນ້ຳກິນເດີນີ້. ນ້ຳກິນ. ເອົາມື້ນີ້ ມັນກໍຕົກຄູ່ມື້ຢູ່ແລ້ວ. ເອົາໄປໄວ້ຊະ. ຈັງໃດ ຖີບໆ ເອົາ ແລ້ວກໍດຶງປຸ໋ຍຂຶ້ນມາ. ຖີບ ຢາກໄຂຊະ ໂຍໆ ໄຂໂລດ. ໄຂໝົດແລ້ວບໍ່? ຖີບອອກແດ່. ໄຂແລ້ວບໍ່? ໄຂແລ້ວ. ມັນໄຂໄປທີ່ເບື້ອງນີ້. ຖີບຄ່ອຍໆ ຖີບຈັບນຳ. ອັນນີ້ດຶງແອມ ດຶງປຸ໋ຍ. ຍັງຕິດບໍ່? ຖີບອີກ ຖີບຈັບນຳ. ເອົາດຶງມາຫັ້ນ. ກ່ອນບໍ່? ໃສ່ປຸ໋ຍກ່ອນ ມັນແລ້ວຈັ່ງເຮັດແນວອື່ນ. ໝາກພິກຢູ່ເທິງກໍບໍ່ງາມ ເປັນຫຍັງໝາກພິກບໍ່ຢາກງາມປີນີ້? ເວົ້າແລ້ວວ່າປີນີ້ ປີໃດແອມເຮັດໃຫ້. ໃຫຍ່ໆເຕີບນີ້ເດີ ມັນຊິໄດ້ດົນ ນ້ອຍໆມັນຊິໄດ້ດົນຢູ່ເດ້. ໃສ່ ໃສ່. ໂອ້ຍ ປຸ໋ຍກໍເສຍແລ້ວເວີຍ ເສຍຫຍ້າ. ທີ່ຈິງມັນກໍຕ້ອງເສຍແລ້ວແຫຼະ ໃສ່ປຸ໋ຍ. ແຕ່ວ່າດັງໄຟລຽບຮ້ອຍເນາະທຸກຄົນ ເພາະວ່າຊ່ວງນີ້ເປັນລະດູຝົນນະ ຍຸງໜ້າຈະຫຼາຍ ກໍດັງໄຟເປັນທີ່ລຽບຮ້ອຍ. ດຽວນີ້ຈະກຽມມາລົງມາໃສ່ປຸ໋ຍຄືກັນເນາະ ເຮົາເນາະ. ຕອນນີ້ອຸ້ມອິ້ມກຳລັງໃສ່ປຸ໋ຍ. ອ້າວ ຄືມາຍ່າງໜີລະ. ໄປທຸກຄົນ ລົງມືຄືກັນເຮົາ. ໂອເຄ ພັກທ່ຽງລຽບຮ້ອຍແລ້ວທຸກຄົນ. ຕອນນີ້ 12 ໂມງ 12 ໂມງປາຍເນາະ ບ່າຍໆ. ໄປຫາແນວກິນບັດນີ້. ຫາຫຍັງແອມ? ຂະໜູນ. ຮະ? ແມງຂະໜູນ. ໄປ ດຽວນີ້ອອມແອມຊິພາໄປຫາແມງຂະໜູນ ໄປທຸກຄົນ. ເພາະວ່າລະດູນີ້ແມ່ນເໝາະເຈາະກັບລະດູແມງຂະໜູນເນາະ. ນີ້ເຮົາຈະໄປສັ່ນແມງຂະໜູນທຸກຄົນ. ແມງຂະໜູນມັນຈະເປັນໂຕແບບໃດທຸກຄົນ? ຢູ່ແຖວບ້ານເຮົານີ້ມີແມງຂະໜູນຢູ່ສອງຊະນິດເນາະ, ມີຊະນິດໃຫຍ່ ແລ້ວກໍຊະນິດນ້ອຍ. ແລະເຮົາຊິພາໄປສັ່ນໃນມື້ນີ້ນະ ກໍຄືແມງຂະໜູນຊະນິດນ້ອຍ. ເຊິ່ງແມງຂະໜູນຊະນິດໃຫຍ່ຫັ້ນ ນັ້ນກໍຄືຫຼາຍໆຄລິບທີ່ພຸ້ນແຫຼະ ດົນໆພຸ້ນ ໄປເລື່ອນເບິ່ງຄລິບເກົ່າເດີ. ຫັ້ນແມງຂະໜູນໃຫຍ່ຈະອອກຕອນກາງຄືນ ແຕ່ແມງຂະໜູນນ້ອຍຂອງເຮົານີ້ສັ່ນຕອນເວັນເນາະ ເພາະມັນຢູ່ຕາມໃບໄມ້ ຕາມໃບກົກທອງ. ດຽວຈະໃຫ້ເບິ່ງເນາະວ່າເປັນໂຕແບບໃດ. ກະວ່າຊິໄດ້ບໍ່ແອມມື້ນີ້? ຮະ? ບໍ່. ໃຊ້ແນວໃສ່? ບໍ່ມີ. ຄືວ່າເອົາໝໍ້ມາ? ຈັກໝໍ້ມັນກໍໄປ ໃສ່ນ້ຳ. ໄປ ຊິໃຫ້ເບິ່ງເປັນຕົວຢ່າງກ່ອນທຸກຄົນ ແມງຂະໜູນໂຕສີຂາວເປັນໂຕແບບໃດ. ມີບໍ່ຕົ້ນແຖວນີ້? ແຖວນີ້ແມ່ນຕົ້ນແມງຂະໜູນເບິດ ແຕ່ວ່າມັນຢູ່ໃນກາງນີ້ ມັນຈະບໍ່ເຂົ້າມາກິນເນາະທຸກຄົນ. ມັນຈະຢູ່ ມັນຈະເລືອກຕົ້ນກິນຄືກັນ. ດຽວໄປເບິ່ງທຳເລທີ່ວ່າເໝາະສົມ ແລ້ວເຮົາຈະເອົາລົງເລີຍເນາະ. ນີ້ທຸກຄົນ ແມງຂະໜູນ ມັນຈະຈັບແບບນີ້ເນາະ ບໍ່ຮູ້ວ່າເຫັນຫຼືບໍ່ເນາະ. ແລ້ວເຮົາຈະສັ່ນເອົາເນາະ. ນີ້ກໍມີຢູ່ສີ່ຫ້າໂຕໃນຕົ້ນນີ້ ນີ້ໃກ້ໆເລີຍທຸກຄົນ ໃຫ້ເບິ່ງໃກ້ໆເລີຍນີ້. ມັນຈະເປັນຕົວແບບນີ້. ເອົາ ສັ່ນເລີຍເອົາ. ແຕ່ວ່າຫຍ້າຮົກແບບນີ້ກໍຈະບໍ່ໄດ້ເນາະ. ນີ້ ເອົາເດີ ເບິ່ງເດີ ຊິສັ່ນເດີແອມ ມັນຊິລົງໃສ່ເດີ. ນີ້ ໄດ້ລະສອງຕົວ. ບໍ່ລົງຫວາ? ນີ້ທຸກຄົນ ເຊິ່ງວ່າປະເພດມະແລງນີ້ ຫຼືວ່າແມງຂະໜູນນີ້ ເປັນປະເພດມະແລງທີ່ມັນເນາະ ກິນແລ້ວກະບໍ່ແພ້ເນາະ. ບໍ່ຮູ້ນະ ແຕ່ວ່າບໍ່ແພ້ນະ ບໍ່ເຄີຍເຫັນໃຜແພ້ ແຕ່ກໍບໍ່ຮູ້ວ່າມັນຈະມີການແພ້ຫຼືບໍ່ເນາະ. ແຕ່ວ່າມັນຈະເປັນມັນທອດກອບນີ້ລຽບຮ້ອຍ ກິນກັບຕຳບັກຫຸ່ງ ຕຳບັກແຕງ ຕຳບັກຖົ່ວ ຫຼືວ່າແຈ່ວນ້ຳພິກຊື່ໆກໍໄດ້ເນາະທຸກຄົນ. ໄປ ເຮົາຈະໄປລຸຍບ່ອນມັນຫຼາຍທຸກຄົນ. ບ່ອນນີ້ເຮົາເຮັດໃຫ້ເບິ່ງເປັນຕົວຢ່າງຊື່ໆທຸກຄົນ. ຖືກຕອນບ່ອນມັນຫຼາຍທຸກຄົນເອີຍ. ບ່ອນລະ 10 ປາຍ 10 ປາຍ. ນີ້ແຫຼະເນາະ ເຮົາຊິເຮັດເປັນອາຫານຕອນເພນເຮົາເນາະ ຕອນທ່ຽງເຮົາ. ດຽວເຮົາຈະສັ່ນເອົາ ເວລາຈັກພັກໜຶ່ງພຸ້ນລະ. ໄດ້ບໍ່? ເດ້ ມັນເດ້ສອງໂຕ. ນີ້ຜົນງານເຮົາເນາະ. ດຽວບັດນີ້ເຮົາຊິຖີບໄປເລື້ອຍໆເນາະທຸກຄົນເນາະ ຈົນວ່າໄດ້ ກະວ່າພໍແລ້ວເນາະ ຈັ່ງຊິໄດ້ກັບເມືອທຳອາຫານ. ເອົາໃສ່ຕິ ເດ້ ຖືເບິ່ງຫັ້ນ ໂຊເບິ່ງກ້ອງ. ນີ້ເນາະທຸກຄົນ ຜົນງານເຮົາ ບໍ່ພໍ 10 ປາຍນາທີເນາະ ເຮົາມາຄັ້ງໜຶ່ງ. ໄປ ເອົາສ່ຳນີ້ກໍພໍແລ້ວທຸກຄົນ. ຖ້າວ່າຊິສັ່ນຫຼາຍກໍໄດ້ຢູ່ດອກ ແຕ່ວ່າຄ້ານເນາະ ເມື່ອຍ. ເອົາສ່ຳກິນຄາບນີ້ພໍແລ້ວທຸກຄົນ. ດຽວຈະໄປຂົ້ວໃຫ້ທຸກຄົນໄດ້ກິນເລີຍເນາະ. ໄປເບິ່ງນຳກັນວ່າມັນຈະແຊບຈະນົວສ່ຳໃດທຸກຄົນ. ມີໄຂ່ແລ້ວບໍ່ຍາມນີ້? ແມງຂະນູນກະເປັນອາຫານທີ່ແບບວ່າແກ້ຂັດໄດ້ຢູ່ເນາະ ເວລາບໍ່ມີຫຍັງກິນຫຍັງ ມັນກະແຊບຢູ່ ບໍ່ແມ່ນວ່າຊິບໍ່ແຊບ. ມັນເປັນມັນທຸກຄົນເອີຍ ມັນ ຖ້າວ່າຍາມມັນໄຂ່ຫັ້ນ ຕຳແຈ່ວ ແລ້ວກະຕຳປົ່ນ ມັນກະພໍກິນເນາະ ກັບລວກຜັກ. ຫຼາຍຄົນກະຈະບໍ່ເຄີຍກິນເນາະ ແຕ່ວ່າຢູ່ເຂດໃຕ້ລາວເຮົາມີເນາະ ຢູ່ເມືອງປາກຊ່ອງເຮົາ ແຕ່ບໍ່ຮູ້ວ່າເຂດອື່ນເຂົາກິນຫຼືບໍ່. ນີ້ທຸກຄົນ ລະຫວ່າງທາງກັບເມືອເນາະ ມາເບິ່ງໜໍ່ໄມ້ເຮົາ. ໜໍ່ໄມ້ກະຢູ່ໄຮ່ເຮົານີ້ແຫຼະ. ນີ້ສອງ ດຽວມາເບິ່ງໜໍ່ໃຫຍ່ເນາະທຸກຄົນ. ນີ້ ໂຕນີ້ເນາະ ມື້ແລງເຮົາຊິກົ່ນເນາະ. ໃຫຍ່ເດ້ທຸກຄົນ ເບິ່ງແຂນ ແຂນກັບໜໍ່ໄມ້. ອັນນີ້ເຂົາເອີ້ນວ່າໜໍ່ໄມ້ຫວານເນາະ ເປັນໄມ້ທີ່ວ່າເປັນໜໍ່ໄມ້ໃຫຍ່ທີ່ສຸດແລ້ວນີ້. ໂຄດອີພໍ່ອີແມ່ໜໍ່ໄມ້ລະ ບໍ່ມີໜໍ່ໄມ້ໃດຊິມາໃຫຍ່ສ່ຳໜໍ່ໄມ້ຫວານລະ. ແຕ່ວ່າລົດຊາດກະຈະເນັ້ນໄປທາງໜໍ່ໄມ້ທີ່ວ່າຕົ້ມກິນກັບແຈ່ວບໍ ຫຼືວ່າເປັນໜໍ່ໄມ້ດອງ. ແກງກໍຈະບໍ່ໄຫວໜໍ່ໄມ້ນ້ອຍໆທົ່ວໄປເນາະ ເອົາໄປຕົ້ມໄປ ແຕ່ວ່າແກງກໍໄດ້ຄືກັນ ແຕ່ວ່າລົດຊາດຈະບໍ່ໄຫວພວກໜໍ່ໄມ້ນະ. ຖ້າວ່າຕົ້ມກິນກັບແຈ່ວນີ້ ໜໍ່ໄມ້ລຸ້ນນີ້ໄດ້ເລື່ອງ ສຸດຍອດ. ໄປ ກັບໄປຂົ້ວແມງຂະນູນຕໍ່. ອາຫານທ່ຽງເຮົາມີແຈ່ວ ມີອ່ອມ ມີຂວດຈີນູນ ມີແຕງກວານະຄັບ ວັນນີ້ ມາເດີທຸກຄົນ ກິນຂ້າວຈ້າ. ເສັດຫຼືຍັງອຸ້ມອິມ? ມາເດີ ມາເດີ ກິນຂ້າວເດີ. ເອົາມາທຸກຄົນ ລອບແລງ ຫຼັງຈາກທີ່ວ່າກິນເຂົ້າກິນນ້ຳແລ້ວ ຈະໄດ້ບຳລຸງເນາະ ລອບແລງ. ບຳລຸງພືດຜົນຜະລະໄມ້ຂອງເຮົາເນາະ. ຫຼັກໆອາດຈະແມ່ນການບຳລຸງກັບນີ້ເນາະ ຂ້າສັດຕູພືດ ບໍ່ໃຫ້ມັນມາວົນ. ໂຕນີ້ຄິວເນາະ. ມີຢາຕົວໜຶ່ງເບິດ ໂອ້ຍ ເສຍດາຍເດ້. ຫຼັງຈາກທຳງານລຽບຮ້ອຍເນາະ ມາເອົານ້ຳມັນ ລືມໄປລະ ມາເອົາໜໍ່ໄມ້ ໜໍ່ໄມ້ຫວານທຸກຄົນ. ມັນຈະຈິ້ມເອົາເນາະ ຊິເອົາໜໍ່ດຽວກໍເຫຼືອກິນເລີຍ ໃນເຮືອນເຮົາ ໜໍ່ໃຫຍ່. ໂອ້ ໂອ້ ນະ ຕ້ອງປອກເມືອທຸກຄົນເນາະ ມັນຊິຄັນຄາຍ. ໂອ້ ໃຫຍ່ເປັນໃຫຍ່ເດີ ແຕ່ວ່າອອກຫຼາຍເດ້ ເພາະວ່າເປັນລະດູມັນທຸກຄົນເອີຍ. ນີ້ກໍສອງ ຢູ່ເບື້ອງນັ້ນອີກສອງ ເປັນສີ່. ເບື້ອງນັ້ນເຮົາບໍ່ໄດ້ໄປຫາເນາະ ມັນເປັນເບື້ອງຂອງເຂົາເບື້ອງນັ້ນ. ເບື້ອງນີ້ມັນເປັນໃກ້ສວນເຮົາ ກໍເປັນຂອງເຮົາ. ເຮັດໜໍ່ໄມ້ສົ້ມກໍໄດ້ເນາະ ໜໍ່ໄມ້ດອງກໍໄດ້. ຕົວນີ້ເຮົາຊິມາຕົ້ມກິນກັບແຈ່ວ. ມື້ໜ້າເຮົາຈະເຮັດໜໍ່ໄມ້ສົ້ມໄວ້ ໜໍ່ໄມ້ດອງ. ບໍ່ສົ້ມລະ ບໍ່ຂົມລະ. ໂອ້ ງາມເປັນງາມ. ໜໍ່ໄມ້ຫວານ. ເມືອຕິ ແບກ ໜັກຢູ່ບໍ່? ປະມານຈັກໂລ? 2 ໂລ 2 ໂລ. ໜໍ່ໄມ້ໜໍ່ດຽວ ຢ່າຢຽບຕິ ມະເຂືອ. ໂອ້ ຢຽບເຕັມຕີນ. ໜໍ່ໄມ້ໜໍ່ດຽວໄດ້ 2 ໂລ. ອັນນີ້ກໍຄືກິດຈະກຳທັງໝົດຂອງເຮົາໃນມື້ນີ້ເນາະທຸກຄົນ. ຈະໄດ້ຈົບຄລິບພຽງເທົ່ານີ້. ຢ່າລືມກົດຕິດຕາມເຮົາເດີທຸກຄົນເນາະ ຄອມເມັນເປັນກຳລັງໃຈໃຫ້ກັນ. ບາຍບາຍທຸກຄົນ.